ସାଙ୍ଗମାନେ, ଜୟ ମା ଲକ୍ଷ୍ମୀ। ଚାଲନ୍ତୁ, ଆଜି ଆମେ ଗୋଟେ ବଢ଼ିଆ ରେସିପି ବନେଇବା। ଆଜି ଗୋଟେ ନୂଆ ରେସିପିକି ଆପଣମାନଙ୍କୁ ସ୍ୱାଗତ। ଦେଖନ୍ତୁ, ମୁଁ ନେଇଯାଇଛି ଏକ ଗ୍ଲାସ୍ରେ ହାଫ୍ ରାଇସ୍, ଏତେ ବାଟ ପର୍ଯ୍ୟନ୍ତ ନେଇଛି ରାଇସ୍ ମୁଁ। ଦେଖନ୍ତୁ, କୁକର୍ରେ ସିଟି ମାରି ନେଇଛି, ଗୋଟେ ସିଟି, ସରି, କାହିଁକିନା ମୁଁ ଭୁଲି ଯାଇଥିଲି ଭିଡ଼ିଓ କରିବା ପାଇଁ। ଗୋଟେ ସିଟି ମାରି, ତିନିଟାରୁ ଚାରିଟା ସିଟି ମାରି ନେବେ। ଦେଖିବେ, ଏତେ ସୁନ୍ଦର କ୍ଷୀରି ହେବ ନା। ଆମେ କ'ଣ କରୁଛେ ନା, ଡାଇରେକ୍ଟ କ୍ଷୀର ସାଙ୍ଗରେ ଚାଉଳକୁ ଫୁଟାଉଛେ। ସେମିତି ଜମା କରିବେନି। ଇଏ ସବୁଠୁ ଇଜି ପ୍ରୋସେସ୍। ଏଇଭଳି ଭାବରେ ଗ୍ରାଇଣ୍ଡିଙ୍ଗ ଇଏ କରିନେବେ। ଆକୁ ଏବେ ମେସ୍ କରିନେବା। ପାଖରେ ମେସର୍ ନାହିଁ, ମୁଁ ଗ୍ଲାସ୍ରେ ମେସ୍ କରିନେଉଛି। ଏଇଭଳି ଭାବରେ ମେସ୍ କରିନେବେ ଭଲସେ। ଭଲ ଭାବରେ ମେସ୍ ହେଇଗଲା। ଏବେ ଚାଲନ୍ତୁ କ୍ଷୀର ଦେବା। ମୁଁ ଗୋଟେ ହାଫ୍ ଲିଟର କ୍ଷୀର ନେଇଛି, ଆଉ ଗୋଟେ ହାଫ୍ ଲିଟରରୁ ଅଧା ଦେବି, ମତଲବ 750 ଗ୍ରାମ କ୍ଷୀର ଦେବି, କାହିଁକିନା ଯେହେତୁ ଆମର ଚାଉଳ କମ୍ ଅଛି। 750 କ୍ଷୀର ନେଇ ନେଇଛି ମୁଁ। ଏବେ ୟା ଦେହରେ ଏଡ଼୍ କରିଦେବା ଚାଉଳକୁ। ଏଇଭଳି ଭାବରେ ଏଡ଼୍ କରିଦେବା। କ୍ଷୀରର ଟେଷ୍ଟ ବିଲକୁଲ ସେମ୍ ଆସିବ, କେତେ ସୁନ୍ଦର ଫ୍ଲେଭର ବି ଆସିବ। ଆପଣମାନେ ଥରେ ଟ୍ରାଏ କରିବେ। ଏବେ ଚାଲନ୍ତୁ କିଛି ଇଲାଇଚି ଏଡ଼୍ କରିଦେଲେ ଭଲ ବାସ୍ନା ପାଇଁ। କିଛି କାଜୁ ଭାଜି ନେବା। କିଛି ଘିଅ ଏଡ଼୍ କରିଦେଇଛି। ଏବେ ଚାଲନ୍ତୁ କିଛି କାଜୁ ଏଡ଼୍ କରିଦେବା। ଅଳ୍ପ କିଛି କାଜୁ ଆଉ କିସମିସ୍ ନେଇ ନେଇଛି, ତାକୁ ଭଲ ଭାବରେ ଭାଜି ନେବା। ଏଇଭଳି ଭାବରେ ହିଁ ଭଜା ହେବ, ବେଶୀ ଗାଢ଼ା ଭାଜିବାନି। ଏବେ ହେଇଗଲାଣି, ଏବେ ଆମେ କ୍ଷୀରରେ ଏଡ଼୍ କରିଦେବା। କ୍ଷୀର କିଛି ସମୟ ଫୁଟି ଆସିଲାଣି। ଏବେ ଆମେ ଅମୁଲ ଏଡ଼୍ କରିଦେବା। ମୁଁ ଦୁଇ ପକେଟ୍ ଅମୁଲ ନେଇଛି। ଆଉ ଟିକେ ମେଲ୍ଟ ହେଇଗଲାଣି, ଏବେ ଆମେ ୟାକୁ ଏଡ଼୍ କରିଦେବା। ଦେଖନ୍ତୁ, କେତେ ଗାଢ଼ା ହେଇଗଲାଣି। ଏବେ ଆମେ ଚିନି ଏଡ଼୍ କରିଦେବା। ସଭା ଲାଷ୍ଟରେ ଚିନି ଏଡ଼୍ କରିବେ। ଯେହେତୁ ଆମର ମିଠା କମ୍ ଖାଆନ୍ତି, ସେଥିପାଇଁ ମୁଁ 4 ସ୍ପୁନ୍ ଚିନି ଏଡ଼୍ କରୁଛି ବଡ଼ ଚାମଚରେ। ଦେଖନ୍ତୁ। ଏବେ ମିକ୍ସ କରିନେବା। ଆପଣ ଯଦି ବେଶୀ ଚିନି ଖାଆନ୍ତି, ବେଶୀ ମିଠା ଖାଆନ୍ତି, ତାହେଲେ ଆପଣ ବେଶୀ ଚିନି ଆଡ଼୍ କରିପାରିବେ। ଦେଖନ୍ତୁ, ପୁରା ମେଲ୍ଟ ହେଇଗଲାଣି, ଆମର ରେଡ଼ି ହେଇଗଲାଣି କ୍ଷୀରି, ଆମର ରେଡ଼ି ହେଇଗଲାଣି। ଦେଖନ୍ତୁ, କେତେ ଭଲ ଭାବରେ ହେଇଛି, ପୁରା ଚାଉଳ ବି ମେଲ୍ଟ ହେଇଯାଇଛି। ଯଦି ଭିଡ଼ିଓ ଭଲ ଲାଗେ, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ମୁଁ ଏଇଭଳିଆ ନୂଆ ନୂଆ ଭିଡ଼ିଓ ଆପଣଙ୍କ ପାଖକୁ ଆଣିବି। ବାଏ ବାଏ, ଜୟ ଜଗନ୍ନାଥ।